མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་ཉི་མའི་ཆུ་ཚོད་2:30་དེ་གནས་ཚུལ་ཀུན་དང་པོ་ང་པདྨ་གཡུ་སྒྲོན། དེ་རིང་ཡུལ་ལི་གཞན་ཁག་ཀུན་དང་ཙོགས་ལ་གླེ་རྫོང་ནང་ཌོག་ཊར་བྷིམ་རའོ་ཨམ་བེད་ཀར་རི་སྐུའི་འཁྲུངས་སྐར་131་པ་རྩི་ཅེས་ལ་མཛད་སྒོ་སྣ་ཚོགས་ཤིག་གྲ་སྒྲིག་མཛད་དེ་ནོག། མཛད་སྒོ་གཙོ་བོ་གླེ་སྤོ་ལོ་ཐང་ངི་ཀ་གྲ་སྒྲིག་མཛད་དེ་ནོག། ཨི་དུས་ལ་དྭགས་པུ་ལིས་ཨེ་DGP་ཨེས་ཨེས་ཁན་ཌ་རི་སྐུ་ནོར་གཙོའི་ཚུལ་ལ་ཐུགས་ས་མཛད། མཛད་སྒོ་འགོ་འཛུགས་ཆ་སང་སྔོན་ལ་ལ་དྭགས་ནང་པའི་ཚོགས་སྡེའི་ཁྲི་པ་ཐུབ་བསྟན་ཚེ་དབང་། ཁྲི་པ་གཞོན་པ་ཚེ་རིང་རྡོ་རྗེ་ལགས་རུག་དང་ལ་དྭགས་དགོན་པ་ཚོགས་སྡེའི་ཁྲི་པ་རྒན་བཤད་སྒྲུབ་བྱམས་པ་ཀུན་ནི་བཞུགས་སའི་ནང་ང་སློབ་ཕྲུག་ཀུན་ནི་ཁྲོམ་སྐོར་ཞིག་གང་ཕིང་ང་མཛད་དེ་ནོག། མཇལ་བར་ཤོག་ཟེར་ཏེ་དེ་ནི་ང་དང་མཆོད་མེ་ཕུལ་ལེ་སྐབས་ལ་ཡི་སྨོན་ལམ་པོ་ཕུལ་ཏེ་དེ་ནི་ང་དང་མཆོད་མེ་ཕུལ་ན་མ་དོན་ཚན་ཆོད་ཅེས་ནོག། དེ་ནི་ཡང་ལན་གཅིག་མཇལ་ཞུ་བ་ཡིན། ལས་ཚང་མའི་ཕྱག་དར་དང་མཉམ་པོ་དེ་ནི་ཐུགས་རྗེ་ཆེ་ཞུ་བ་ཟེར་ཏེ། སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་ཊུའིཊ་བརྒྱུད་དེ་ཌོག་ཊར་བི་ཨར་ཨམ་བེད་ཀར་རི་གཏམ་ཞག་131་པའི་སྐབས་དད་གུས་ཞུ་བ་མཛད་དེ་ནོག། ཁོང་ངི་སྐུ་གཤེགས་སེ་རིགས་ཁག་འུ་ཐུག་སེ་སྤྱི་ཚོགས་སི་མི་མང་གུན་ནི་ཕན་བདེ་ཕི་ཡ་ཕྱག་ལས་མཛད་མཁན་གུན་གཞན་ཡང་མི་གུན་ནི་ཕི་ཡ་དཔེ་བཟང་པོ་ཞིག་གྱུར་རིན་ཡོད་དེ་ནོག་མོལ་ཏེ་བཤད་ད་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་བི་ཨེམ་ཨེ་འཛིན་གྲྭ་12་པའི་སློབ་གྲྭ་ཁང་ངི་རྟེན་འབྲེལ་ལི་མཛད་སྒོ་ཞིག་མཛད་དེ་ཡོད་དུས་བྷ་རད་རཏྣའི་མཚན་རྟགས་བསྣམས་ས་མཛད་མཁན་ཌོག་ཊར་བྷིམ་རའོ་ཨམ་བེད་ཀར་རི་གཏམ་ཞག་གི་སྐབས་དད་གུས་ཞུ་བ་མཛད་དེ་ནོག། ཨི་དུས་སྐྱུར་བུ་ཅན་ནི་སྤྱི་འཐུས་ལྷུན་གྲུབ་རྡོ་རྗེ་དང་སྐྱུར་བུ་ཅན་ནི་བི་ཌི་སི་ཁྲི་པ་གུན་ནང་དད་གུས་ཞུ་ཅེས་སི་སྒྲིག་རིམ་མི་ནང་ང་ཐུགས་ས་མཛད་དེ་ནོག། ལ་དྭགས་སི་ནང་ང་མདང་ཀོ་བིཌ་19་ནི་ནད་པ་སོ་མ་གཅིག་ངོ་རྟགས་སོང་སྟེ་ནོག། ཡང་ཨི་ནད་པ་བོ་ཀར་གིལ་རྫོང་ནེ་ནོག། ད་ལ་དྭགས་གཞུང་མངའ་སྡེའི་ནང་ང་དག་སའི་རིང་ལ་ཀོ་བིཌ་19་ནི་ནད་པ་13་མ་གཏོགས་མ་ལུས་ས་ནོག། ཀ་ཁྲོ་ནེ་ནད་པ་10་གླེ་རྫོང་དང་ནད་པ་གསུམ་ཀར་གིལ་རྫོང་ནེ་ནོག། ཀོ་བིཌ་19་ནི་འགོག་ཐབས་སི་ཁག་གི་ནང་ང་མདང་སྐུ་ཞབས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་2272། ཁ་ལ་ཙེ་ཅེག་པོསྚ་ཀ་བེས་པ་712་དང་ཁང་རལ་ཅེག་པོསྚ་ཀ་བེས་པ་42་གུན་ལ་སྐྲིན་ནིང་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཁ་ལ་ཙེ་གཟིགས་སྐོར་རི་དེ་རིང་ཞག་གསུམ་པའི་ཞག་ག་བི་ཨ་མ་མདའ་ཧ་ནུ་གོང་མ་ཧ་ནུ་ཡོག་མ་ཧ་ནུ་ཐང་ཨ་ཅི་ན་ཐང་དང་སྐྱུར་བུ་ཅན་སྒམ་ཡུལ་གུན་ནི་གཟིགས་སྐོར་མཛད་དེ་ནོག། ཨིན་ན་དུས་ལ་སྡེ་དཔོན་ནི་བི་ཨེམ་ཨེ་ནང་ང་འཛིན་གྲྭ་12་པའི་སློབ་གྲྭ་ཁང་ངི་གསར་བཞེངས་ངི་ཕི་ཡ་མང་དུའང་བོར་ར་མཛད་དེ་ནོག། ས་ཞིང་ངི་སྐོར་རི་དྲུང་ཡིག་ཨ་ཇིད་ཀུ་མར་ས་ཧུའི་ཚོགས་པ་ཞིག་བོད་ད་མཛད་དེ་ཀར་གིལ་དང་པ་དུམ་མི་བར་རི་ཡུལ་ལི་གཞུང་ལམ་ཆེན་མོའི་རྒྱ་ལམ་ཞེང་ཅན་ཅོ་ཅེས་སི་ཕི་ཡ་ས་ཀྱད་ལེན་ཅེས་དང་གཞན་ཡང་ལག་ལུས་སི་ལས་གུན་ནི་སྐོར་ལ་བསྐྱར་ཞིབ་མཛད་དེ་ནོག། ཨི་དུས་ཁོང་ངི་ཀར་གིལ་ལི་རྫོང་དཔོན་དང་འབྲེལ་ཡོད་ཨེས་ཌི་ཨེམ་གུན་ལ་རྒྱ་སྒྱུར་ཅོ་མི་ཉན་ཅེས་སི་རྒྱུ་ནོར་དང་ལྕང་མ་ལག་ཚུགས་གུན་ནི་ཐོ་ཅོ་ཅེས་དང་ཁྱད་ལེབས་ཏེ་ཡོད་མཁན་མི་མང་གུན་ལ་ཐུགས་སྐང་བཏང་ཅེས་སི་ལས་སེར་གུན་མགྱོགས་པ་སྲུལ་ཅེས་སི་བཀའ་སྤེལ་ཏེ་ནོག། ཀར་གིལ་ལི་ནང་ང་སིག་ཆོས་ལུགས་ལ་བརྟེན་མཁན་མི་མང་གུན་ནི་བེ་ས་ཁི་དགའ་སྟོན་བལ་ཏི་བ་ཟར་རི་ཀ་ཡོད་མཁན་ནི་གུར་དྭ་རའི་ནང་ང་རྩིས་མཛད་དེ་ནོག། ཨི་དུས་སིག་ནང་ཚང་སི་ནང་མི་17་གུན་ཞལ་འཛོམས་མཛད་དེ་གུར་དྭ་རའི་ཁྲི་པ་ཀ་རན་སིང་ངི་དབུ་བཞུགས་སི་ནང་ང་གུ་རུ་གྲན་ཐ་ས་ཧིབ་སིལ་ལ་མཛད་དེ་ནོག། ཨིན་ན་གུན་དང་པོ་དག་ས་ཉིན་གུའི་གནས་ཚུལ་གུན་ཐོན། ཕི་ཏོག་6:45་ཡི་ཀ་གཞན་ཡང་གནས་ཚུལ་རིགས་དང་མཉམ་པོ་མཇལ་ལེན། དེ་ཚུགས་པ་དགོངས་པ་སལ་ལ་མཛད། ཇུ་ལེ།